ນີ້ແມ່ນ 32 ນິ້ວພີ່ນ້ອງ ເພາະວ່າທຳອິດວ່າຊິເອົາ 40 ນິ້ວ ແຕ່ວ່າມັນບໍ່ມີ. ມັນໄດ້ຢູ່ 695 ຊ່ອງ. ຫຼາຍແຮງ. ຫຼາຍບໍ່? ໂດຍ. ມັກເບິ່ງຊ່ອງໃດແທ້ເຈົ້າ? ຊ່ອງ 7 ຊ່ອງ 3. ຊ່ອງ 7 ຊ່ອງ 3. ນ້ອງເນາະ ຕໍ່ເຂົ້າມານີ້ເລີຍເດ້ ນີ້ງ່າຍໆເລີຍເນາະ. ອັນນີ້ວ່າຊິຕິດໃສ່ຝາ ແຕ່ວ່າເຄື່ອງມືບໍ່ຄົບເນາະ ເຮົາເລີຍຕ້ອງຕັ້ງຊະນີ້ ສ່ຳນີ້ສາກ່ອນ ດຽວມາຊຸດໜ້າຈັ່ງຊິມາເຮັດໃຫ້. ອັນນີ້ກໍໂອເຄລະ. ໄດ້ຈັກຊ່ອງນີ້ຊ່າງ? ໄດ້ຈັກຊ່ອງ? ຫຼາຍຊ່ອງບໍ່? ເອົາເບິ່ງ ຊ່ອງ 34 ໂອ້ 34 ກໍໄດ້ເນາະ. 33 ໂອ້. ຢູ່ເຮືອນຂ້ອຍໃຫ້ເຈົ້າໄປເບິ່ງໃຫ້ກໍດີ ແບບເຮົາຢາກເຊື່ອມໃສ່ໄວຟາຍເລີຍນະ. ເພາະສັງຄົມທີ່ເຮົາຢູ່ມັນບິດເບ້ຍວໄໝ? ບີບໃສ່ຈໍ ທຳໃຫ້ຄົນສ່ວນໃຫຍ່ເຂົ້າໃຈວ່າ ບີບເຂົ້າຈໍ ແຍ່ໆເກີດຂຶ້ນ. ໄດ້ ມັນມີເມນູຈໍຕ່າງຫາກເດ້. ອັນໄປຊື້ຣີໂມດໃໝ່ມາແລ້ວເຊື່ອມ ໂມໂນ 29 ກໍໄດ້ ໄດ້ບໍ່? ໄດ້. ໂອ້ ໄດ້ຫຼາຍຊ່ອງພີ່ນ້ອງເອີຍ. ຜູ້ໄດ້ລະຫັດໄວຟາຍ ເດ້ ນີ້ ເວີກພອຍກໍໄດ້. ມານີ້ ມານີ້ ບໍ່ລຸງໂທດນີ້ເບິ່ງແດ່. ກັບສະຖາບັນການເງິນຕ້ອງ ນີ້ກໍໄດ້. ເພື່ອນນຳເພື່ອນ ລູກເຈົ້ານີ້ນະ. ມີສາມຫ້ອງເລີຍນະ. ມາເລເຊຍ. ຍັງມີຄວາມເຄື່ອນໄຫວ ຕັ້ງແຕ່ທາງ ປຕທ ແລ້ວກໍຈະຕ້ອງດຳເນີນການຫາ URL ນີ້ນະຄັບ. 600 ປາຍ. 600 ປາຍຊ່ອງເນາະ. ໂອ້ 695 ຊ່ອງທັງໝົດ. ໂອ້ຍ ສະບາຍ. NBT ໄດ້ບໍ່? ໂອ້ NBT ກໍໄດ້ເນາະ. ເວລາເຂົາເປີດແລ້ວມັນຊິບໍ່ມີສັນຍານເດີ ຄັນວ່າບໍ່ບີບຊ່ອງ 35 ລົງມາ. ໂອ້. ບອກເຈົ້າໄດ້ວ່າບໍ່ມີສັນຍານ ມັນບໍ່ມີ ເວລາເຮົາເປີດຂຶ້ນ ເພາະມັນບໍ່ຄ້າງ ມັນບໍ່ຢູ່ຊ່ອງ 7 ນະ. ເບິ່ງກ່ອນ ຕຶບ ເວລາເປີດເນາະ. ໂອ້ ບໍ່ມີສັນຍານ ເຮົາຕ້ອງບີບ. ໃຫ້ມັນຂຶ້ນກ່ອນ. ບໍ່ຮູ້ດອກ. ຕົວໃດຂຶ້ນນີ້? ຈານບໍ່? ຈະເປີດກ່ອນ. ເປີດເລີຍເດ້ນີ້. ເອົາ ຈະບີບອີກເທື່ອໜຶ່ງ. ບີບນີ້ບໍ່? ນີ້ ເວລາເຮົາເປີດ ດັບ ໝົດ. ນີ້ເດ້ສາວ ມັນກຳລັງອັນນັ້ນເດີ. ຣີເຊັດເນາະ ເຊື່ອມເນັດ ຄອນເນັກ. ໝົດອັນນີ້ນະ. ໝົດບໍ່ນີ້? ເອົາເປີດຊະ. ນີ້ເນາະ ເປີດເນາະ. ມັນດົນບໍ່? ອັນນີ້ເນາະ ໂອ້ ມັນຍັງດາວໂຫຼດຢູ່ເນາະ. ໂອ້ ເພື່ອໃຫ້ມັນເຕັມໝົດໄດ້ນີ້. ໂອ້ຍ ເກັ່ງແທ້ເນາະ ເວົ້ານັ້ນເນາະ ເນາະ ເກັ່ງແທ້ເນາະ ເວົ້ານັ້ນເນາະ ແກະເອງ ແກະເອງເນາະ. ໂພນ ແນ່ ໝົດແລ້ວລູກເອີຍ. ອ້າວ ຕົກແລ້ວ ບັດນີ້ຄິດວ່າຊິບໍ່ຕົກທ້ອງຟ້ານີ້ ຄິດວ່ານາຍຊ່າງຊິໄດ້ນອນພີ້ແລ້ວເນາະ. ອ້າວ ໂຫຼດ ຕຶບ ໄດ້ບໍ່? ປັບ ອ້າວ ຂຶ້ນເອງ ຂຶ້ນເອງບໍ່? ໂອ້ ມັນຕ້ອງໄດ້ລໍໜ້ອຍໜຶ່ງເນາະ ເວລາເຮົາມອດເນາະ. ນີ້ 33 ມາເບິ່ງແມ່ນີ້ ໄປໃສມາແລ້ວນັ້ນ? ມາເບິ່ງແມ່ວິທີນີ້ ມາໄດ໋. ຈໍເປັນແລ້ວບໍ່? ເຂົາເປີດຈໍ. ເປີດຈໍນັ້ນ ມັນໄດ້ບອກຄືເກົ່າແລ້ວ. ວ່າມັນບໍ່ມີສັນຍານນະ. ຄັນມັນເປັນແນວນີ້ເນາະ. ມັນບໍ່ມີສັນຍານ ມັນກໍບີບ ແລ້ວບີບຕົວນີ້ ຕົວກາງນີ້ເນາະ. ບີບ ແລ້ວ ບີບຂຶ້ນບີບລົງກໍໄດ້. ໄປຊ່ອງ 35 ເນາະ. ຊ່ອງ 20 ປາຍກໍໄດ້ ເບິດໄດ້ 29. ໂອ້ ຊ່ອງໃດກໍໄດ້ແມ່ນບໍ່? ລອງເບິ່ງເອົາ. ມີທັງສອງເສັ້ນ. ເອົາ. ນີ້ເນາະ ໂອເຄ. ຈໍໄດ້ສາ ບໍ່ໄດ້ເຂົາມອດ ບໍ່ໄດ້ເຂົາເປີດ ກັບກໍໄດ້ບັດນີ້ເດີ. ກັບແລ້ວ ໄດ້ແລ້ວບໍ່ບັດນີ້? ໂອເຄແລ້ວບໍ່ສ່ຳນີ້ເນາະ? ໂອເຄເນາະ. ເອົາ ຂອບໃຈຫຼາຍໆຊ່າງ ຂອບໃຈ ຂອບໃຈ. ໄດ້ເດ້ນີ້ເດ້. ເອົາແມ່ນິຕາມາ ມານີ້. ເອົາແມ່ນິຕາຈັບຢູ່ພຸ້ນກໍໄດ້. ເອົາ ຫຍັບມາອີກ ຫຍັບມາ ຕັ້ງນັ່ງຢູ່ເທິງກໍໄດ້. ເອົາ ເຈົ້າມານັ່ງພີ້ ຢູ່ເຈພີ້ ເຈຟ້າມັນຊິແນະນຳໃຫ້. ມາ ນັ່ງອີງຝາ ປິ່ນໜ້າມາຫາອ້າຍນີ້ ນັ່ງອີງຝາພຸ້ນ. ຄັກແລ້ວເນາະນີ້ເນາະ. ດຽວຊິບອກວິທີ ນັ່ງເບິ່ງນອນເບິ່ງໂລດແລ້ວບັດນີ້. ເຈົ້າກໍຄືຊິໃຊ້ເປັນຢູ່ແລ້ວເນາະ ແມ່ນບໍ່? ເປັນ ເປັນ ແຕ່ແບບນີ້ບໍ່ເປັນ. ບໍ່ເຄີຍເປັນ ບໍ່ເຄີຍເບິ່ງ. ໂດຍ ໃຫຍ່ ໃຫຍ່ນີ້ບໍ່ເຄີຍເນາະ. ມີແຕ່ຈໍນ້ອຍແມ່ນບໍ່? ໂດຍ ອັນນີ້ໃຫຍ່ສຸດເນາະ. ໂຕນີ້ແມ່ນ 32 ນິ້ວພີ່ນ້ອງ ເພາະວ່າທຳອິດວ່າຊິເອົາ 40 ນິ້ວ ແຕ່ວ່າມັນບໍ່ມີ ຢູ່ເມືອງນອງບໍ່ມີແລ້ວ. ເອົາສ່ຳນີ້ກໍໃຫຍ່ແລ້ວເນາະ. ໃຫຍ່ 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 ແລ້ວ. ນີ້ຖາມ FC ວ່າມີແຕ່ 32 ເພິ່ນວ່າເອົາ 32 ກໍເອົາເລີຍວ່າເນາະ. ໂອ້ ພຸ້ນນະ ເບິ່ງທ່າລູກສາວເພິ່ນນີ້ ໄກ່ບ້າເພິ່ນນີ້. ເບິ່ງເດ້. ເຄີຍເບິ່ງຢູ່ບໍ່ລູກນີ້? ນີ້ ຄັກແທ້. ຄັກບໍ່? ຄັກບໍ່ນິຕາ? ໄກ່ບ້າ. ເບິ່ງຊິໃຫ້ເຂົາໄປແປງໃຫ້ນິຕາຢູ່ເຮືອນ. ໂອ້ ຍາກ ແປງເອົາເນາະເນາະ. ນີ້ເດ້ ຍາກບໍ່ນີ້? ຍາກ ນີ້ ສອງສາມ ສອງສາມເທົ່າໃດ? ເດ້ 33 33. ມັນໄດ້ຢູ່ 680 95 680 695 ຊ່ອງ. ຫຼາຍແຮງ. ຫຼາຍບໍ່? ໂດຍ. ໝົດເລີຍນະ. ເດ້ ນັ່ງກຳລັງເຂົ້າ. ນັ່ງບໍ່ນີ້? ນັ່ງຕອນແລງ. ຄັກບໍ່? ກຳລັງເຂົ້າ. ພໍລູກພໍ. ເອົາ ນິຕາພອນ ເກົາຫຼີເຕັ້ນເມື່ອກີ້. ມ່ວນຄັກນີ້ເນາະ. ແຕ່ເຈົ້າກໍນີ້ແຫຼະນີ້ ເອົາໂຊຟາມານອນເບິ່ງ ແລ້ວກາງຄືນເນາະ. ສະບາຍ. ນອນເດະ ນອນປິ່ນຫົວຂຶ້ນນີ້ກໍໄດ້. ນອນຈຶ່ງແບບນີ້. ປິ່ນໜ້າເບິ່ງນີ້ ສະບາຍ. ຄວາມສຸກເນາະ. ຄວາມສຸກ ສ່ຳນີ້ແລ້ວ. ຫາໃຊ້ໄດ້. ມາແຕ່ໄຮ່ແຕ່ນາແຕ່ສວນກໍນອນເບິ່ງໂທລະທັດ. ໂອ້ ນີ້ເຫັນບໍ່ ຊ່າງເຮັດໄວ້ຮຽບຮ້ອຍແລ້ວ. ສະບາຍ ເພາະວ່າຫາສັນຍານຢູ່ເຈນັ້ນເຈນີ້ບໍ່ມີ ມາຢູ່ພີ້ສັນຍານນີ້ ເລີຍດຶງມານີ້ ຢູ່ເຂດ. ນີ້ໂຕໂອເຄນີ້ ເວລາເຮົາຈະກົດເລືອກຊ່ອງ ເຮົາກົດໂຕນີ້ເດີ ນີ້ເດີ ນີ້ ກົດເຄິ່ງກາງນີ້ ໂອເຄນີ້ ປຶບ ເລືອກຊ່ອງ ເລືອກຊ່ອງ ເລືອກຊ່ອງກໍເຮົາເລື່ອນຂຶ້ນເລື່ອນລົງກໍເລື່ອນໂຕນີ້ ເລື່ອນຂຶ້ນ ເລື່ອນຂຶ້ນ. ຖ້າໄດ້ ກົດໄປທາງຂ້າງກໍກົດເບິ່ງນີ້ 33. ຮູ້ແລ້ວເນາະ ໂຕນີ້ເນາະ. ຮູ້ແລ້ວ. ຮູ້ແລ້ວເນາະ. ເບິ່ງປິດເປີດມັນໄດ້. ແລ້ວກໍໂອເຄນີ້ຄືເກົ່ານີ້ ປຶບ. ອ້າຍ ຖ້າປິດແລ້ວເຮົາຊິເປີດໄດ້. ເຮົາປິດແລ້ວເຮົາເປີດໝ່ອງໃດ? ເຮົາມອດນີ້ເດີ ມອດເດີ ປັບ. ນີ້ໃສ່ມັນໝົດ. ໝ່ອງນີ້ ນັ່ງເລີຍ. ຄ່ອຍໆ ຮູ້ແລ້ວ. ມີບາດໜຶ່ງ. ນີ້ ໄດ້ແລ້ວ. ເບິ່ງນີ້ຕາຍັງບີບມ່ວນ ເຈົ້າກໍຖອດພຸ້ນແຫຼະ ຖອດປັບ. ອ້າຍບີບໄດ້. ໂຕນີ້ນີ້ ໂຕນີ້ເນາະ ຟ້າວ ນີ້ ມັນຂຶ້ນຈັ່ງຊີ້ແລ້ວກໍໄປຟ້າວລູກ ບີບນີ້ ລູກ. ມີສັນຍານ. ນີ້ເດ້ ໃຫ້ມັນຂຶ້ນອັນນີ້ກ່ອນ ໃຫ້ມັນຂຶ້ນກ່ອນໄດ໋. ໃຫ້ຂຶ້ນກ່ອນ. ຢ່າລູກ ໄຟຊິຊັອດລູກ. ນີ້ເອົາມາເບິ່ງນີ້ ເພາະສອນເອື້ອຍນີ້ນະ. ຂຶ້ນແລ້ວ. ປະມັນກ່ອນ ເບິ່ງມັນ. ບໍ່ໄດ້. ມັນເປັນອັນນີ້ນີ້ ຄັນມັນເປັນອັນນີ້ປຸບນີ້ ໃຫ້ເຮົາກົດປຸ່ມເຄິ່ງກາງນີ້ນີ້ ໂອເຄນີ້. ໂອເຄ. ຄັບ ຕິດເປັນຊ່ອງໃດກໍໄດ້ ມັນອາດຊິຂຶ້ນ. ມັກເບິ່ງຊ່ອງໃດແທ້ເຈົ້າ? 2723. 2723. ຊ່ອງອື່ນບໍ່ເບິ່ງເລີຍ? ໂດຍ. ໂອ້. ເບິ່ງຄືກັນ. ເບິ່ງຄືກັນເນາະ. ແຕ່ວ່ານີ້ຂອງໂປດ. ຂອງໂປດເລີຍ. ຊ່ອງເຈັດ ຊ່ອງໂປດເລີຍເນາະ. 23 33 11. ເອົາ 32 ເນາະ. ໂດຍ 32. 11 32 ແມ່ນບໍ່? ໂດຍ. ອັນນີ້ຄືຊ່ອງໂປດ. ຢູ່ບ້ານກໍນິຍົມ 27 23 11 32 ທັງໝົດ. ແຕ່ວ່າເບິ່ງໄດ້ຫຼາຍຊ່ອງຄືກັນບໍ່? ຊ່ອງໄທ ໂດຍ ຊ່ອງໄທນີ້ 32 ເຂົາເບິ່ງ. ສຳລັບພາລະກິດຂອງບ່າວຕຸກມື້ນີ້ເນາະ ກໍຄືເອົາເຂົ້າສານ ແລ້ວກະຖ່ານ ພີ່ນ້ອງເນາະ. ຖ່ານ ສາມສາວເອົາເຂົ້າແລ້ວບໍ່ນາຍ? ເອົາເຂົ້າແລ້ວເນາະ. ສາມສາວເອົາຖ່ານເຂົ້າລຽບຮ້ອຍ ພີ່ນ້ອງເນາະ. ແລ້ວກໍມາຕິດຕັ້ງນີ້ ຊື້ໂທລະທັດມາໃຫ້ພີ່ນ້ອງ. ນີ້ສາມສາວກຳລັງນັ່ງເບິ່ງເລີຍ ມີຄວາມສຸກແລ້ວບາດນີ້ເນາະ. ໂດຍ. ພາລະກິດມື້ນີ້ ຖືວ່າສາມສາວໄດ້ສົມໃຈ ສົມດັ່ງປາດຖະໜາເນາະ ໄດ້ທຸກສິ່ງໄດ້ທຸກຢ່າງ. ໂທລະທັດກໍມີຫຼາຍ ວ່າຊິໄດ້ແບບນີ້ ມີຫຼາຍຊ່ອງເນາະ. ໂດຍ. ເອົາປິ່ນໜ້າມາໃຫ້ເຫັນໝົດສາມ ປິ່ນໜ້າມາພີ້ກໍໄດ້ ນີ້ ຫຍັບມາອີກ ຫຍັບມາ ຫຍັບຫ່າງໆອອກຈາກກັນ. ນີ້ ດຽວຊິໄດ້ຖ່າຍຮູບສົ່ງໃຫ້ເພິ່ນເບິ່ງວ່າສາມສາວໄດ້ໂທລະທັດຮຽບຮ້ອຍແລ້ວພີ່ນ້ອງເນາະ. ມື້ນີ້ກໍແມ່ເຖົ້າມາກໍສະບາຍມື້ນີ້ ໄດ້ນັ່ງເບິ່ງໜັງ. ຊ່ອງ 7 ເພິ່ນວ່າເນາະ ຢາກເບິ່ງເນາະ. ມັກລະຄອນແບບນີ້ແມ່ນບໍ່? ໂດຍ. ເບິ່ງປະຈຳບໍ່? ປະຈຳ. ອັນຢູ່ເຮືອນເບິ່ງຕະຫຼອດບໍ່? ໂດຍ. ຈັກໂມງນອນນະ? 9 ໂມງ. 9 ໂມງ. ໂດຍ. ເບິດໜັງ ເບິດໜັງນີ້ລະເຂົ້ານອນເນາະ. ໂດຍ. ໂອ້ ມາຢູ່ພີ້ເດ ໄດ້ເບິ່ງຢູ່ບໍ່? ບໍ່ ບໍ່ມີໂທລະທັດ. ບໍ່ໄດ້ເບິ່ງເລີຍ. ໂດຍ. ໂອ້ ສັນຍານໂທລະສັບກໍບໍ່ມີ. ບໍ່ມີເນາະ ເລີຍບໍ່ໄດ້ເບິ່ງ ບໍ່ໄດ້ເຮັດຫຍັງເລີຍ. ໂດຍ. ກໍເລີຍເຮັດວຽກມາກິນເຂົ້າກໍນອນ. ນີ້ເພິ່ນມາຕິດຕັ້ງໃຫ້ເລີຍເດີພີ່ນ້ອງເດີ ທ່ານຜູ້ຊົມເດີ. ນີ້ຮຽບຮ້ອຍແລ້ວບັດນີ້ ໄດ້ແລ້ວ ສ່ຳຊິເບິ່ງບັດນີ້ເນາະ. ສ່ຳຊິເບິ່ງ. ມີແຕ່ຮັກສາ ເວລາປິດກໍຢູ່ໃນນັ້ນແຫຼະເດີ. ໂດຍ. ບ່ອນປິດບ່ອນເປີດ ສຳຄັນນີ້ແຫຼະບ່ອນອັນນີ້ ສັນຍານນີ້ ຢ້ານມັນເຄື່ອນເດີ. ໂດຍ. ເຈົ້າຕຳໃຫ້ມັນແໜ້ນ ເວລາຝົນຕົກເຊົາ ຕຳເພື່ອວ່າໃຫ້ດິນມັນແໜ້ນ ບໍ່ໃຫ້ມັນແກ່ງໄປແກ່ງມາ. ຖ້າມັນແກ່ງໄປແກ່ງມາແລ້ວມັນຊິ ສັນຍານຊິບໍ່ມີເນາະ. ໂດຍ. ເພິ່ນຫາສັນຍານໃຫ້ຮຽບຮ້ອຍແລ້ວ. ນີ້ພີ່ນ້ອງ ຄິດໃສ່ສາມສາວກໍຊິຄ້າຍໆບ່າວຕຸກຕອນສະໄໝຍັງນ້ອຍໆເນາະ. ໄປຂໍເບິ່ງໜັງເຮືອນໝູ່. ລຸ້ນອ້າຍບໍ່ໄດ້ມີຈານດາວທຽມນີ້ໃດ໋ ລຸ້ນອ້າຍໃດ໋ ຊິມີ ຫຍັງນ້ອຍ ຢາກກິນຫຍັງ? ຫຍັງ? ຢາກໄດ້ຫຍັງ? ລູກຮວກ ຮວກບໍ່? ໄປເບິ່ງໄປ ມາເບິ່ງພີ້ ໂຕອີຫຍັງ? ໄດ້ບໍ່? ຄຽດບໍ່? ໄດ້ຫຼາຍບໍ່? ພົບແລ້ວ ຮະ? ຄຽດອີຫຍັງອັນນີ້? ແຊບບໍ່ເປັນ? ໂອ້ ແຊບເອີຍ. ຂ້ອຍຂໍຊື້ນຳລາວນີ້ວ່າຄົນລະເຄິ່ງ. ຄົນລະເຄິ່ງ. ເອົາ ເອົາຖົງໃຫ້ແດ່. ໃຫ້ ພໍດີໃຫ້ສາມສາວໃສ່ໃຫ້. ເອົາໃຫ້ລາວ 20 ພັນນັ້ນ. 20 ພັນ. ເອົາແບ່ງຄືເຮົາ ກູເຈົ້າ ອັນ ດູໄມ 20 ພັນ. ເອົາຖົງມາໃສ່. ໄປຊ້ອນໄກ່ບໍ່? ແມ່ດີຕາຢາກກິນ. ມາ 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 ແອວອົດແລ້ວ. ຖ້າເຈົ້າກໍໄປຊ້ອນເປັນບໍ່? ເປັນ. ໄປແຖວໃດຖ້າເຈົ້າໄປຊ້ອນ? ເອົາເຂົ້າຄູ່ ເອີ ໂອ້ ມື້ໜ້າພາໄປເດີ ໄປຊ້ອນເນີ ໄປຊ້ອນໃກ້ໆ ແລ້ວມາເຮັດກິນນີ້ແຊບໆ. ໄດ້ຢູ່ຕິ. ໄກ່ໃໝ່ນະ. ຍັງແຫຼມ ໃຜແຫຼມ. ນີ້ ອັນນີ້ກະປູ ຕອນເດັກມັກໄດ້ແບບນີ້. ໂອ້ ກະປູ ກະປູນາຄັກດອກ ອັນນີ້ຕຳໃສ່ກັນ ມີຫຍັງວະ ຕຳໃສ່ໝາກຕ້ອງ ແຊບໆເລີຍ. ໂອເຄເລີຍມື້ໜ້າເນາະ. ໂອ້ຍ ເຈົ້າບໍ່ເອົາອັນນັ້ນມາໃສ່ ເອົາກະຊາມາໃສ່ໂລດພໍດີ ແລ້ວກະຊ້ອມເລີຍ ບີບຕົບໆໆໂລດ. ໃຫ້ລາວຊອກ ໃຫ້ສາມສາວຊອກໃສ່. ໃສ່ຂີ້ໃຫ້ເດີ ລ້າງໃຫ້ສະອາດເດີ ພໍດີເອົາມາກິນເລີຍນີ້. ແບ່ງເອົາ ແບ່ງເອົາ. ມາ ມາ ແລ້ວພໍແລ້ວ ມາຢູ່ອົດ ມາຢູ່ອົດ. ນ້ຳເດືອງ ນ້ຳເດືອງເດ້ ເບິດເດ້. ພີ່ເອີຍ ເຮີ້ຍ ໄດ້ແຕ່ເຮີ້ຍມັນດາ ເພິ່ນອັດເປາະແຕ່ໄກແຕ່ໄກນັ້ນ. ຈຸນອນເອົາເລີຍ ເຮີ້ຍເລີ ປະຊົວ ມາຮຽກເລີຍນີ້. ຂອບໃຈ ໄປ ເຂົ້າໄວເອີຍ ລົດມາ ລົດມາ. ໂອ້ ນ້ອຍໆນີ້ກໍໄປເປັນເນາະ ຄັກເນາະ ນ້ອຍໆນີ້ກໍໄດ້ເນາະ. ໂຫ ພີ່ນ້ອງ ສະວິງໃຜສະວິງມັນ ພາກັນໄປຊ້ອນ. ອ້າຍພາ ໄປຊິພາໄປ. ມື້ໜ້າພາຈ້ອຍໄປເດີ ໄປເຂົ້າມາແມ່ ລົດມາລະ. ໄປລູກ ມາເບິ່ງລູກຮວກໄປລູກ ມາແລ້ວ ລູກຮວກແລ້ວ. ໄປເອົານັ້ນມາ ແກ້ວຕາ ເຂົ້າໄປເອົາກະຊາມ ໄປເອົາກະຊາມໃສ່ກ່ອນ ຈະເອົາເມືອ. ເຂົ້າເມືອ ບໍ່ເຂົ້າເມືອເດີຈ້າ. ແກງໃສ່ຜັກຕິວແຊບ ໆ. ອ້າຍຊິກິນຢູ່ນີ້ບໍ່? ຮະ? ເອົາເມືອຢູ່ນັ້ນ ລ້າງລົງລ້າງແລ້ວເອົາເມືອ. ໄປ ຮະ? ລ້າງ ລ້າງ ລ້າງ. ໃສ່ໃຫ້ແດ່ເດີ. ໃສ່ຢູ່ພຸ້ນບໍ່ ຢູ່ພີ້? ໃສ່ຢູ່ນີ້ແລ້ວ. ເອົາອອກມາໃສ່ພີ້ ໃສ່ຢູ່ນີ້. ມັນຈະແຈ້ງ. ມັນຈັ່ງແຈ້ງ ມັນຈັ່ງໂລ່ງ. ມອດກ່ອນກໍໄດ້ໂທລະທັດນະ ວ່າໂທລະທັດມອດກ່ອນກໍໄດ້ ມອດໂທລະທັດກ່ອນກໍໄດ້. ວ່າມື້ໜ້າເຂົາມາສອນ ມື້ໜ້າບໍ່ມາດອກ ນີຕາຂີ້ໄຫ້ນີ້ ໃຜຂີ້ໄຫ້ລະບໍ່ມາ. ເອົາກະຊາມມາ ອູ້ມ ອູ້ມ. ກະຊາມ ໂອເຄ ອ້າວ ເອົາຊ້ອມ ນີ້ແຫຼະ. ຮູບຮວກ ຮູບຮວກ ເອົາມາ ເອົາໃສ່ຖົງນັ້ນແຫຼະ ແບບນີ້ແຫຼະແຊບ. ໂຕ ໂອ້ ໂຕໃຫຍ່ໆນີ້ຄັກ ຂ້ອຍມັກເລີຍ. ອຸ້ຍ ອອມແຊບຂະໜາດນີ້. ເອົາ ຊ້ອມ ຊ້ອມ ຊ້ອມ. ໂຕນີ້ອອມບໍ່ ຫຼືຊິແກງຄືປົກກະຕິ? ອອມແຫຼະແຊບ. ເອົາເຮັດ ບາຍ ບາຍ ບາຍ. ໂຕນັ້ນລະໃສ່ຂີ້ກ່ອນເດີ. ໃສ່ເຢັນ ຈ້ອຍນະ ອັນນີ້ຕາຈ້ອຍແຫຼະ. ຈ້ອຍແຫຼະ ໃສ່ຂີ້ນະ ຈ້ອຍ. ເລືອກເອົາໂຕນັ້ນກ່ອນ ເລືອກເອົາໂຕແມງອັນນັ້ນກ່ອນ. ເລືອກເອົາໂຕນີ້ ເອົາໂຕຫຍັງໃສ່ກ່ອນໄປ ແລ້ວຈັ່ງໃສ່ ມັນຈັ່ງຂີ້ ມັນຈັ່ງບໍ່ຖືກ ມັນຈັ່ງບໍ່ປົນກັນ. ໂອ້ຍ ອີຫຼອຍກະ ນີຕາເບິ່ງດູນະ ໂຕຫຍັງນະ ລູກ ເບິ່ງດູນະ ໂຕຫຍັງນະ. ອູ້ ແມງ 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 ອັນນີ້ເອົາສຸ ໃຜໃຫ້ມັນຄົບມຸ້ຍ ມັນຄົບມຸ້ຍເດີ ໃຫ້ເດີ. ຢາກຈັບບໍ່? ໄປເອົາເລີຍລູກ ໄປເອົາ ຈັບເລີຍ ຈັບເລີຍໄປ. ເບິ່ງນີ້ ເບິ່ງເອື້ອຍຊ້ອມໃຫ້ນີ້. ເອົາ ເອົາ ໃຫ້ມັນຈັບແນ່ ໂຕອັນນັ້ນ ເອົາ ໜຽວນະ ເອົາໃຫ້ລູກ ໜຽວນີ້ ເອົາ ເອົາໂຕໜຶ່ງ ເອົາ ຈັບເອົາລູກ. ເອົາ ໂຕນີ້ ແລ້ວ ເອົາ ໂອ້ ແຊບເດ້ໂຕນີ້ ເຂົ້າໄປຄາວດຽວໜຶ່ງເນາະ ໄດ້ໂລດ. ຕອນຍັງນ້ອຍອ້າຍມັກຂະໜາດນີ້ໂຕນີ້. ເອົາ ຕອນນ້ອຍໆ ໄດ້ລົດໄປຫາ ບໍ່? ໂອ້ ມີແມງດາພ້ອມເນາະ ແມງດານ້ອຍໆນະ. ມີແມງດາ ແຊບເດ້. ຕອນນັ້ນຕະຫຼອດໄປຫາ ແຕ່ດຽວນີ້ວຽກຫຼາຍ ວຽກຫຼາຍ ບໍ່ຄ່ອຍໄດ້ໄປເນາະ. ຕອນນັ້ນນະ ວິດໄມຮຽນແລ້ວ ວຽກຫຼາຍ ກໍເຮັດໄດ້ ບໍ່ມີອາຫານກິນ ກໍຕ້ອງໄດ້ໄປຫາ. ມີແຕ່ໝາກເຜັດຫັ້ນແຫຼະ. ໂອ້ຍ ບັກໂຈຣັວກິນຈ້າ ບໍ່ເຫັນບໍ່ນີ້? ຫາໜໍ່ໄມ້ ເມືອແຕ່ສວນກະ ເມືອແຕ່ໄຮ່ກະ ຫາໜໍ່ໄມ້ຕຳແຄມນ້ຳກະ ຕົ້ມເມື່ອຍເດ້ ເຈັບແອວ. ເບິ່ງໄທເຈົ້ານີ້ຈ້ອຍ ເຫັນບໍ່ ຂາດສານອາຫານ. ຕອນຈຸອ້າຍມານີ້ໄຄໆ ຄືວ່າຕຸ້ຍພີດີມັນ ຕອນນັ້ນ ຕອນທີມງານສ້າງຢູ່. ດຽວນີ້ຈ້ອຍ ດຽວນີ້ເຮັດແຕ່ວຽກ ມັກຈ້ອຍ. ຂ້ອຍມັກຕຸ້ຍ. ບໍ່ມັກຕຸ້ຍບໍ່? ວາສະໜາມັກຈ້ອຍ ເບິ່ງແກ້ມ ຕຸ້ມໆ. ມັກຈ້ອຍ ພໍດີບໍ່ມີເຫື່ອມີແຮງນັ້ນ ຂາດສານອາຫານນະ. ຕ້ອງກິນແນວບຳລຸງ ຊື້ໄຂ່ມາໄວ້. ບໍ່ມີໄຂ່. ມີເງິນໄດ້ເງິນແລ້ວກໍຊື້ເອົາ ຊື້ໄຂ່ເປັນແຕະໂລດມາໄວ້. ຈັບເອົາໄດ້ໄໝລູກ? ຢ້ານ. ອາຫານບ້ານເຮົາ. ຢ່າກັດຂ້ອຍໄດ໋. ໂອ້ ກັດອີ່ຫຼີ ເຫັດຮວກຂອງແທ້ແລ້ວນີ້. ນີ້ແມງດານີ້ ໂອ້ຍ ຄັນມັນໃຫຍ່ນີ້ຄັກ. ນີ້ແມງດານີ້ ເຈົ້າເຄີຍກິນບໍ່ແມງອັນນີ້? ຮະ? ເຄີຍບໍ່ນີ້? ເຄີຍ. ໂຕໃຫຍ່ກໍມີ. ໂຕໃຫຍ່ແຈ່ວ ປີ້ງແຈ່ວຄັກໄດ໋ນີ້. ແຕ່ໄລ່ເວລາມັນໂຕດນີ້ ປາດໂທ້ ເຈັບ. ເຈັບ ເຈັບບໍ່? ແມ່ນ. ເອົາ ເອົາໄວ້ ທັງເຈັບທັງຄັນ. ເຈັບທັງຄັນ. ເຄີຍແລ້ວ. ເຄີຍ. ໂຕໃຫຍ່ຊ່ຳນີ້ເລີຍ. ໂຕໃຫຍ່ໆເນາະ. ມັນຢູ່ໃນໃສນະ? ຢູ່ໃນນາບໍ່? ຢູ່ນາ. ນາເຈົ້ານະ? ບໍ່ ນານີ້ແຫຼະ ນາເຂົາບໍ່ໄດ້ເຮັດ. ເຈົ້າໄປສອນນະໄດ໋. ໂດຍ. ໂອ້ ໄດ້ເນາະ ກໍໄປສອນຢູ່ນາ ໄດ້. ຂະໜາດໄປບໍ່ຫຼາຍໆຄົນຍັງໄດ້ຫຼາຍເນາະ. ຕະຫຼອດເຮົາໄປ ຕອນເຊົ້າກໍໄປ ຕອນເຊົ້າກໍໄປ ຕອນແລງກໍໄປ ຕອນທ່ຽງກໍໄປ ທຸກວັນ ທຸກມື້ ທຸກມື້. ໄປຫາຢູ່ນັ້ນເດ້. ໂດຍ. ມັນເປັນນາໃຜລະຢູ່ນະ? ນາບ້ານຂ້ອຍນີ້ແຫຼະ ນາຈີເດືອງ. ລູກຮວກໃສ່ໄດ້ ນາ ນາກອກນັ້ນແຫຼະ. ນີ້ແຫຼະ. ເຂົາກອກບໍ່ໄດ້ເຮັດນາຊະ. ບໍ່ ບໍ່ ເຂົາເຮັດບໍ່ໄດ້ ເຈັບວ່າເຮັດແລ້ວເຈັບ ເຈັບເປັນຕະຫຼອດ ຢູ່ຫັ້ນແຫຼະ. ໂອ້ ຕາຍຍ້ອນເຮັດນານັ້ນແຫຼະ. ກໍເລີຍວ່າບໍ່ໄດ້ເຮັດເລີຍ ບໍ່ມີໃຜເຮັດເລີຍ. ໂດຍ ຜີຢູ່ກັນຫັ້ນ. ບ່ອນຜີຢູ່. ໂດຍ ແກະແລ້ວ. ເປື້ອນໄດ້ລູກເອີຍ ມືລູກນັ້ນເດ້. ໄປໃຫ້ເລີຍ ເຂົ້າຫ້ອງນ້ຳກ່ອນ. ອັນນີ້ ໄປເຂົ້ານຳແມ່ເຈົ້າ. ອາຫານແຊບໆ ມື້ນີ້ ມື້ໜ້າລະໄປຫາສອນເດີ. ໂດຍ. ມື້ໜ້າອ້າຍມາລະ ເຮົາໃຫ້ຜູ້ໜຶ່ງເຝົ້າເຮືອນ ອີກສອງຄົນລະໄປ ສາມກັບອ້າຍເນາະ. ໂດຍ. ເຮົາໄປສອນກັນຢູ່ປູ້ນໄກໆ ບ່ອນໃດທີ່ເຈົ້າພາໄປກໍໄປ. ອ້າຍຊິໄປສອນນຳຈຸເຈົ້າ ມາແລ້ວອ້າຍຊິ ເຮັດສູ່ກິນແຊບໆ. ໂອ້ ໃຫ້ເຈົ້າບໍ່ເຮັດສູ່ກິນນະ ມັນຈັ່ງແຊບ. ໃຫ້ອ້າຍເຮັດກິນແຊບ ອ້າຍເຮັດກິນແຊບຕະຫຼອດ. ເອົາ ໃຫ້ອ້າຍເຮັດຕະຫຼອດ ເຮັດແລ້ວ ຖ້າເຈົ້າຊິເຮັດກິນແຊບຈັກເທື່ອຊັ້ນນະ. ນ້ອງກໍເຮັດໄດ້ ນ້ອງເຮັດບໍ່ແຊບກໍໄດ້ ແຕ່ວ່າອ້າຍເຮັດ ເວລາອ້າຍເຮັດຈະແຊບ ແຮງແຊບກວ່າ. ແຮງແຊບກວ່າ. ໂດຍ ຖ້ານ້ອງເຮັດຢ້ານອ້າຍບໍ່ຖືກໃຈ. ບໍ່ຖືກໃຈ. ຖືກປາກ ແມ່ເຖົ້າວ່າບໍ່ຖືກປາກ. ລູກເອີຍ ຢ້ານບໍ່ຖືກກະເພາະແບບນັ້ນຫວາ ກະເພາະ. ຍັງບໍ່ຖືກປາກ ບໍ່ຖືກກະເພາະບໍ່? ໂດຍ ອ້າຍຊິສອນ ອ້າຍຊິໃຫ້ສອນເວລາລ້າງ. ນ້ອງມີແຕ່ລ້າງແລ້ວກະຕົ້ມນ້ຳ ແລ້ວກະໃສ່ນີ້ ໃສ່ແປ້ງນົວ ໃສ່ໃບຕຽວ. ກິນເລີຍ ເລີຍ ໃບຕຽວ ໃສ່ແປ້ງນົວ ໃສ່ໃບຕຽວ ໃສ່ແປ້ງນົວ ໃສ່ໃບຕຽວ. ໂດຍ ໃສ່ແປ້ງນົວ ໃສ່ເກືອ ໃສ່ເຜັດ ແລ້ວເລີຍ. ແລ້ວເນາະ. ໃສ່ຜັກ ອີຫຍັງ ອີຫຍັງອັນນີ້ໄວ້ ຮະ ຄົນນ້ອຍໆນີ້ ບໍ່ ເອົານັ່ງລົງ ເອົາເກັບນຳເອື້ອຍເລີຍ. ຊິໃຫ້ອີກ ມີແຕ່ແອບ ມີແຕ່ຂັດ ໂວ້ຍ ເພິ່ນຄົນນ້ອຍໆນີ້ເວີຍ. ຢາກຫຼິ້ນ. ມື້ໜ້າປ້າໆບໍ່ໃຫ້ມານຳເດ້ ມື້ໜ້ານີ້ ຄັນແອບຄັນຂັດນະ. ໂດຍ ເຮັດຫຍັງ ເຮັດຫຍັງ ເຮັດຫຍັງ? ເອົາ ຈັບ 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 ເອົາ ເອົາ ຫຼິ້ນ ຫຼິ້ນ ຫຼິ້ນ. ເດີ ມັນກັດ ເດີ ມັນກັດ ກັດມື. ກັດແທ້. ຫຶ ເຮັດຫຍັງ? ມີແຕ່ຢາກຫຼິ້ນໃຫ້ນຳ ໃຫ້ຫຼິ້ນນຳເພິ່ນເວີຍ. ເອົ້າ ໃຜຊິໄປກິນນ້ຳຂີ້ຕົມອັນນີ້ ນິຕານີ້ ບໍ່ຈົບແທ້. ອ້າວ ໃກ້ຊິສຳເລັດແລ້ວພີ່ນ້ອງ. ມື້ໜ້າອ້າຍຊິເຮັດໃຫ້ກິນແຊບໆ ນີ້ ຄະແນນຫາມາໃຫ້ອ້າຍເນາະ ມາໃສ່ຄັກໆ ອ້າຍເຮັດໃຫ້ກິນ ເຮັດໃຫ້ກິນໃຫ້ມັນແຊບໆໂລດ. ໃຫ້ມັນວ່າ ໂອ້ ຂ້ອຍຫາກະຮູ້ເນາະ ເຮັດແບບນີ້ ແບບນີ້ ແບບນີ້ນະ. ເຈົ້າເຮັດແບບໃດກິນນະ? ດຽວຕົບ ເອໜຶ່ງ ຂະຫຍະບອຍຕຽວ ຫຍະບັດລະແງງ ບັດລະແງງ ໄດ້ເລີຍ. ປູກໄດ້ໄໝ ປູກໄດ້ໄໝ ຜັກບົວຜັກເບ້ຍນະ ຄືບໍ່ເຫັນມີຜັກບົວຜັກຫຍັງເລີຍ ຜັກບົວຫົວຫອມ. ນີ້ວ່າຊິເຮັດນີ້ກ່ອນ ແລ້ວຈັ່ງເຮັດຫົວ. ໂອ້ ເຮັດຫົວກ່ອນ. ເອົາຫຼັກຫຍັງ ໄມ້ສັງໄພບໍ່? ຮາວນັ້ນ ໄມ້ສັງໄພບໍ່ນີ້? ຮາວຫົວນີ້ ເຫຼືອຍັງບໍ່ຮູ້ເນາະ ມີແຕ່ຝັງໄປກ່ອນເນາະ. ທຳເລຄັກຢູ່ ແຕ່ທາງໜ້ານີ້ ທາງໜ້າກໍຊິຝັງບໍ່? ໂອ້ ທາງໜ້ານີ້ຝັງໄກໂພດນັ້ນນະ. ເອົາຫຍັບໃກ້ໆຕາມເຂດແດນນີ້ ບໍ່ ໄກໂພດພຸ້ນ. ນີ້ ຫຍັບເຂົ້າມາອີກເດີ. ເອົາຫຼັກໂຕນີ້ສ່ຳດິນເພິ່ນນີ້ເດີ. ບໍ່ເອົາຮອດພຸ້ນເດ້ ເພິ່ນຫາຍເດ້. ເອົາຮອດນອກພຸ້ນ ບໍ່ແມ່ນດິນເຮົາແລ້ວໂຕນັ້ນ. ເອົາໂຕໃດ ເອົາໂຕໃດ? ເອົາສ່ຳເພິ່ນນີ້ແຫຼະ. ເອົາສ່ຳເຂົາ. ເອົາສ່ຳເຂົາ ເອົາສ່ຳດິນໂຕເກົ່າ. ແມ່ງ ຢາກໄດ້ຫຼາຍເນາະ ຝັງຈົນກາຍແລ້ວເນາະ. ດິນນ້ອຍໆ ຢາກໄດ້ຫຼາຍເດ້ ແມ່ງນະ. ດິນນ້ອຍຢາກໄດ້ຫຼາຍຫັ້ນນະ. ເອົາທີ່ແມ່ແມງນັ້ນເອົາ ຈັບເອົາລູກ. ຖ້າເບິ່ງ ຖ້າເຮົາໄປທາງນັ້ນກະພໍດີ. ບໍ່ແລ້ວ ບໍ່ໄດ້ເດ້ ກາຍໂພດ. ຫຍັບເຂົ້າອີກ. ວ້າຍ ຄັກບໍ່ຫວາ ນີ້ໂຕຫຍັງນີ້ ໂຕຫຍັງນີ້ ເຂົາເອີ້ນໂຕຫຍັງນີ້ລູກ? ຫຶ ໂຕຫຍັງ? ວິ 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 ເອີຍ ຈັບເລີຍ ຈັບເລີຍ. ເຊັດ ຕົກແລ້ວ ຕົກແລ້ວ. ພຸ້ນ ໄປໃສລະພຸ້ນ. ເອົານີ້ ແນວນີ້ ຊັກເຊີດບໍ່ນີ້ ຖ້າເຈົ້າເອີ້ນນີ້ແມ່ນບໍ່? ຊັກເຊີດບໍ່? ຊັກເຊີດ ຊັກເຊີດເປ້ ຊັກເຊີດເປ້ ໜໍ່ເປ້ ໜໍ່ເປ້. ຍັງໃສ່ເປ້ ອັນນີ້ບໍ່ເປ້? ນີ້ເປ້. ໂອ້ ເປ້ແລ້ວແມ່ນອັນລູກຮວກ ແມ່ນບໍ່? ລູກຮວກລະເປ້. ໜໍ່ເປ້ເອີຍເນາະ. ຕອນແລກນີ້ເຂົ້າບ້ານນີ້ບໍ່ນີ້? ບໍ່ ຢູ່ນີ້ເລີຍ. ທາງຂີ້ຫຼາຍ ບໍ່ເຂົ້າແລ້ວເນາະ. ໄປວຽກທາງນີ້ເລີຍ ຊິຍ່າງ ຍ່າງໄປເລີຍ. ໂດຍ ຍ່າງທາງນີ້ ຂີ່ລົດບໍ່ໄດ້ແລ້ວ. ລົດຈັກແລ້ວເອົາເຂົ້າໄປໃນເຮືອນ. ໂດຍ ລັອກໄວ້ເດີ ເອົາແຕ່ກະແຈໄປ. ແມງບັກນີ້ ຫຶ ແມງຄົບເດີ. ເອົາໄວ້ ລືມໄປໂຊກແຕ່ລະຢ່າງ. ເອົາໄວ້ຢູ່ໃສລົດຈັກ? ເອົາໄວ້ຢູ່ນີ້. ພຸ້ນແຫຼະ ເອົາໄວ້ໃນຫ້ອງເລີຍ ລັອກຫ້ອງ. ວາສະໜາແຫຼະ ວາສະໜາລືມກຸນແຈຫ້ອງ. ຮະ? ວາສະໜາລືມກຸນແຈຫ້ອງ ແຕ່ກຸນແຈຍັງຢູ່ຫ້ອງ ແຕ່ລັອກເຂົ້າບໍ່ໄດ້ ຂຶ້ນ ປີນເລີຍ. ດີແຕ່ວ່າຍັງອັນນັ້ນເນາະ ຍັງບໍ່ໄດ້ເຮັດເພດານເນາະ. ເຮັດເພດານນີ້ຮຽບຮ້ອຍໂລດ ຖ້າເຈົ້າ. ເອົາໃຫ້ ເອົາມາໃຫ້ ໄປໃສລະແມງ ມັນໄປປະ ເຈົ້າຕ້ອງຫາບ່ອນໄວ້. ຮະ ໂອ້ ນີ້ ກາງຄືນຫຼາຍບໍ່ນີ້ ຈິລິດນີ້? ໂອ້ ແບບນີ້ແຫຼະຫຼາຍ. ໂອ້ ໜ້ອຍ ບໍ່ໄດ້ ມື້ໜ້າອ້າຍຊິມາເກັບໃສ່ກະຕຸກໄວ້ໃຫ້ເດີ. ໂດຍ ອ້າຍຊິມາທອດ ເກີບລະ ໂອ້ຍ ປິກເຊີ ອ້າຍຊິມາທອດກິນ. ຄັນມື້ອື່ນອ້າຍຊິມາປຸບນີ້ ອ້າຍບອກອ້າຍຊິມາມື້ອື່ນ ເຮົາເກັບເດີ ຕອນແລງເດີ. ເອົາລະ ວ່າບໍ່ບອກ ແຕ່ລະມື້ຄັນມີກໍເກັບໃສ່ກະ ເກັບໃສ່ກະຕູ້ແລ້ວໃສ່ຕູ້ໄວ້ ມື້ແລງເລີ່ມເກັບໄປໂລດ. ໂດຍ. ເກັບແລ້ວໃສ່ຕູ້. ບໍ່ຕາຍບໍ່? ຕາຍກໍຢ່າມັນ ຢູ່ໃນຕູ້ນັ້ນແຫຼະ. ຕູ້ຊ່ອງແຂງ. ເອີ ຊ່ອງບໍ່ແຂງກໍໄດ້ ຊິເປັນຫຍັງ ຖ້າມັນໄຟບໍ່ດັບນັ້ນ ບໍ່ເນົ່າ ມັນຊິໄປເນົ່າ. ຄັນມັນອັນເຈົ້າໄດ້ກໍໃສ່ຂີ້ ແລ້ວກໍເອົາປີກມັນອອກໃສ່ຊ່ອງແຂງ. ແກະເອົາປີກມັນອອກແລ້ວໃສ່ຊ່ອງແຂງໄວ້ ແກະໃສ່ເດີ ຄັ້ງນີ້ເດີ. ເອົາປີກ ເອົາປີກມັນອອກ. ເອົາປີກມັນອອກ ເອົາ ໂອ້ ແຊບເລີຍນີ້ ອັນນີ້ນະ. ຂ້ອຍບໍ່ໄດ້ກິນ. ເຈົ້າບໍ່ກິນ? ບໍ່ເຄີຍກິນ. ເກັບໄວ້ຫຼາຍໆໃຫ້ເດີ. ໂດຍ. ອ້າຍມາຊິເຮັດດອກ. ເຂົາລ້ຽງ ໂຕນີ້ເຂົາລ້ຽງນີ້ ລ້ຽງແລ້ວກໍຂາຍ ທອດຂາຍຢູ່ໃນ ແບບໄປຮ້ານໄປຫຍັງຫັ້ນ ຮ້ານກິນດື່ມ ຮ້ານຫຍັງຕ່າງໆນີ້. ໂອ້ ຢູ່ນີ້ບໍ່ກິນຈິລີດນີ້ພີ່ນ້ອງ ຈິລີດ ອັນນີ້ເຂົາເອີ້ນວ່າຈິລີດນີ້ ແມງຈິລີດ. ຕອນນັ້ນນ້ອງຂຶ້ນເມືອໃໝ່ໆ ແຮງຫຼາຍແຮງ. ນີ້ ຕອນນີ້ທຳໄດ້ ດຽວນີ້ທຳໄດ້ ທຳໄດ້. ນີ້ ຕອນນັ້ນມັນອັນນັ້ນເດ້ ມັນມາຂຶ້ນເຮືອນນຳຈຸເຈົ້າເດ້ຊັ້ນນະ ມັນມາເປັນໝູ່ເຈົ້າ ແມ່ນບໍ່? ໂດຍ. ມັນເລີຍຫຼາຍ. ດຽວນີ້ຖ້າເຈົ້າລຶ້ງແລ້ວ ຖ້າເຈົ້າຢູ່ໄດ້ແລ້ວ ມັນກະ ທຳມະດາ. ທຳມະດາ. ນີ້ສຽງມັນຮ້ອງແຈ້ໆໆນະ ແມ່ນແລ້ວນະ. ຈິງຫຼີດ ຈິງຫຼີດນີ້. ຢ່າຫຼິ້ນ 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 ຢ່າຫຼິ້ນລູກ ເປື້ອນ. ໄປ ໝົດແລ້ວບໍ່? ໝົດແລ້ວ ໝົດແລ້ວ. ເອົາ ຊວມເອົາ ໄປຂຶ້ນໃສ່ກ່ອນ. ຖິ້ມໄກໆ ມັນຈຶ່ງບໍ່ໜັກ. ອ້າຍຫອບຄວາມຊ້ຳມາເຊລະນອງ ຫຼາຍປີໝົນໝອງ ຈາກສາວໄທເສົ້າໃຈລຳພັນ ຖານະເປັນເຫດເຮັດໃຫ້ເຮົາຕ້ອງພລາກຈາກກັນ ດ້ວຍພໍ່ແມ່ເຈົ້ານັ້ນ ບອກບໍ່ເອົາລູກເຂີຍຄົນຈົນ ມາພໍ້ຜູ້ສາວຊົນເຜົ່າຕະໂອຍ ເຈົ້າເອີ້ນຈະໂດຍ ງ່ອຍເດີ ຊື່ນໃຈເຫຼືອລົ້ນ ເທີຊື່ທິດາ ສາວຊົນເຜົ່າຕະໂອຍໜ້າມົນ ຮອຍຍິ້ມຈິ້ມໃຈອ້າຍລົ້ນ ເໝືອນມີມົນມັດຈົນລະເມີ ສາວເຊລະນອງ ບ່າວໄທສອງໃຈພັນຜູກ ຄວາມເຈັບກລາຍເປັນຄວາມສຸກ ຮັກກັນແຕ່ວັນແລກເຈີ ສາວເຜົ່າຕະໂອຍ ຊື່ທິດາ ອ້າຍຮັກເຈົ້າເດີ ຂອບໃຈຫຼາຍເດີ ຄົນດີທີ່ຮັບຮັກອ້າຍ ຂໍຝາກຊີວິດໄວ້ເຊລະນອງ ທຸກຄວາມໝົນໝອງ ຝາກເທີຊ່ວຍເປັນຢາໃຈ ຂອບຄຸນຄວາມເຈັບ ທີ່ນຳພາມາພົບຊ້ຳໄວ້ ຈາກນີ້ທັງຊີວິດອ້າຍ ມອບໃຫ້ເຈົ້າສາວງາມຕະໂອຍ. ສາວເຊລະນອງ ບ່າວໄທສອງໃຈພັນຜູກ ຄວາມເຈັບກລາຍເປັນຄວາມສຸກ ຮັກກັນແຕ່ວັນແລກເຈີ ສາວເຜົ່າຕະໂອຍ ຊື່ທິດາ ອ້າຍຮັກເຈົ້າເດີ ຂອບໃຈຫຼາຍເດີ ຄົນດີທີ່ຮັບຮັກອ້າຍ ຂໍຝາກຊີວິດໄວ້ເຊລະນອງ ທຸກຄວາມໝ່ນໝອງ ຝາກເທີຊ່ວຍເປັນຢາໃຈ ຂອບຄຸນຄວາມເຈັບທີ່ນຳພາມາພົບສາມໄວ ຈາກນີ້ທັງຊີວິດອ້າຍ ມອບໃຫ້ເຈົ້າສາ